जी बुआ टूटे फूटे ढोलू रे भालू ले ब्यो ये लूटियाँ माँ मूलो अब आ हाँ वो है यार जनों सिवाय लोग में लुक म्यां मूले बारे मोबु मूलो आते को मूने को नहीं बोल रहा बोल ले ब्यो ये कुआं कौन यार याने कौन साव तब तू मूले कुआं मूले अ लूटियाँ का ढोलू मेरी लसां बाजे मारे अतेन से मचियोगे मेनु जिम जिनो भेगे सा मजु डोली चाली सोली ने चालू मारो लुआरा ने संगाने में जोगे जिम जिन टीटे मार जाई शुरू डाउने जी था बाले जाई जी मालूंगे लामी रे जाई रे जनों सिवाई लोचे ने पारी चूजा पाले वाल में ते ब्लाउसी हो जनों ने से लीने बा एक वारे में कांगाऊ ने में दो दिले बैठे नहीं भेजे नोड हाँ जाई नाउ ने जनों दी माला रे महो बूरे में ने संगाने में जोगे लुआ अरी अजीन जो नियन जो दो मजा रारी मने जो दो मठा रारी तो शो अदे ले जे री मीवा मने ठमें कुछ नहीं आ रो नो कोरे ने वो आफे सो मा जी रारे छे में गुनी ने छे लोवा में गुनी ने पालो वो आनो दादा मीरे मीरे वो आनो डोमे जरूर ठाने टेन टाउन ये यू गए था टेन टाउन ठमें यू गए था खाने या तो दूर वाले को मिशी ऐ टेन टाउन में नहीं बोलो � ตะลีเรียซาติ้งตองนี่บ่มามาลูกเลยเจเลไม่ชูได้อูเซเนตัวอะตูเลทําไม่ซาได้ถ้าว่าอู้บ่าบ่าอู้บ่าเนี่ยไปเลยเตลียคุยเนี่ยชวยงาลีนี่ลูกเลยเตลียคุยอ่ะลั้นซีเรหล่นไล่บ่ล่ะอสาชาซะล่ะบ่ซาได้ดอกอูซีคุยจ้ะรอมะลีซีคุยอ่ะชาซะได้เดจูนวยปูเลติ้งจ้ะเดแล้วไปไอ้ไตมาเบเจชินี่ก้องเลยวนซวยไล่มั้ยอะล่ะซีคุยเว้ยกูอ่ะหนอเตลียคุยล่ะซีคุยล่ะซีคุย ကိုအိမ်မာနေလို့ဘာမှမလုပ်ဘဲနဲ့ငုတ်တို့ထိုင်နေငူလေတယ်လီယာကိုအဲ့ဒီရွှေငါးလေးတွေကြီးလိုက်လေခဲရွှေငါးလေးတွေဖမ်းပြီးတော့ချောင်းနဲ့လွတ်လိုက်ပါလားညာကြီးဝတ်သူတည်သွားမှာကိုသားသမီးတွေကိုတယ်လီယာခွေးရွှေငါးမဖြစ်ချင်ငငယ်လေးကလေးအချင်းသာချမ်းသာခြင်းချမ်းပေါင်းမွေးဆိုတာလူတွေကကိုကလုပ်ငန်းတစ်ခုအောင်မြင်လာပြီဆိုလို့ချင်းခုနကတည်းကဦးအောင်လို့မိတ်ဆွေတွေနဲ့စကားပြောရင်တန်းလာနေ
ုင်ရှိတယ်။ဥက္ကံကိုရွှေစည်းမေးတယ်။ဟောရွှေစည်းမတိဘူး။ရွှေစည်းတိပြီးတော့ရွှေစည်းတိတဲ့အလုပ်တာဖြေနေရင်ခဲတော့ဒီဟောပြောပွဲချုပ်ဘယ်လိုလုပ်ပြောမှာတော့။နော်။လုပ်ငန်းတစ်ခုလုပ်ပြီးရင်ခေါင်းဆောင်တယောက်ခေါင်းမုံရအောင်တင်။မလေးတစ်ပတ်တာတင်။သမီးတွေကပြောတယ်အဖေရတဲ့သမီးတို့ဘောမလေးတစ်ပတ်နဲ့အလုပ်တွေတင်ထားပြီး तू ကတင်တန်းလေးဖွင့်လိုက်ခေါင်းလေးရိုက်လိုက်တရားစခန်းလေးလှုပ်လိုက်နဲ့အိမ်ပြန်မလာတော့ဘူးသမီးတို့ကအထုံးတွေဒုထရောက်နေပြီတဲ့။အေးနင်းတို့လည်းနောက်လူပေါ်ထပ်တင်ပေါ့လို့။နော်။သူများဘောထက်တင်မှကိုကလုပ်ငန်းတွေပါပြင်မှာတော့ချီးမှာပေါ့နေရတကငါရှိမှနေရတကငါပါမှဆိုရင်အစဉ်ပြီးမှာမဟုတ်ဘူးနော်အဲ့တော့ခုနပြောတယ်ကိုကိုတိုင်ခေါင်းဆောင်ခေါင်းလုံးမလားဒုတိယခေါင်းဆောင်လုံးမလားကိုကခေါင်းဆောင်ခေါင်းဖြစ်ပြီဆိုရင်တပည့်မွေးတဲ့တပည့်ဆိုတာပတ်စံပေးတိုင်းတပည့်မဖြစ်ဘူးနော်ဒီဆရာစီမှာငါနေရင်ဒီလူဟာငါ့ကိုတသက်လုံးငါ့ကိုဆောင်းရှောင်းလိုက်မယ်ငါအသက်ပေးမယ်အခုဦးအောင်ဆိုရင်တပည့်တွေအသေးခံသွားမယ်ဆရာအတွက်ဆိုရင်ဘာလို့လဲအဲ့လိုဟာမျိုးတွေဖြစ်အောင်ဘာလို့နေရကပတ်စံပေးလို့မရဘူးသူတို့အတိမတ်ပြူရတယ်အခုဦးအောင်တို့ကားဆရာကိုနေအောင်ကားမောင်းသွားတယ်ဟာငါကားသမားဟာရောက်တာနဲ့တပြိုင်တည်းမူဘိုးလေးပေးကိုနေအောင်ကြီးဂျေစုတင်တယ်နော်မင်းကြွမ်းကြမ်းခြင်းမောင်းလို့ငါတို့လင်မယားဟလာဦးနေဟလာဦးလန်မိုးတို့ဂျေစုတင်တယ်ဗျာဗလန်မိုးကြီးပင်မမီနော်နားတော့နော်ဂျေစုကဲကဲနားနားကားသမားပဲလေကိုပတ်စံပေးခိုင်းတာပဲဒါပေမဲ့မူဘိုးလေးပေးတဲ့အတိမတ်ပြူပေးလိုက်တယ်သူတို့ဂျေနတ်သွားတာအဲ့တော့တပည့်တွေဆိုတာလေပြောကျင်တာတပည့်အုပ်ချုပ်တဲ့နေရာလေပြောအောင်မယ်ခဲ့လို့လုပ်ငန်းရှင်ပေါက်စားတယ်နော်တယောက်နဲ့တယောက်မတူစီနဲ့နော်ဘိုးတော်ကြီးတယောက်ကမိန်းမနှစ်ယောက်ရှိနော်မိန်းမကြောက်နေတာပြောတယ်မိန်းမနှစ်ယောက်ဇလန်ပါလာတယ်မိန်းမနှစ်ယောက်ရှိတော့ဟောခုခေတ်ဆိုယူလို့မရအောင်နော်ပြဿနာတော့ရှေးတုန်းကနော်တော့မှုရဲပတ်နေဦးမယ်မျိုးသမီးနှစ်ယောက်ရှိတဲ့အခါကျတော့သူကနှစ်ယောက်စလုံးဘိုးတော်ကြီးကိုချစ်သူကတော့တယောက်ကိုပတ်စံ200ရတယ်ပေါ့ရှေးတုန်းကနော်ရှေးတုန်းကဆိုအမှုလွတ်လောက်ပါတယ်နော်200ဆိုတော့ရှေးပတ်ဆံဆိုတော့နော်အဲ့တော့ तू က100ယူလာတယ်100ယူလာတော့ငါမိမတို့နှစ်ယောက်ဆိုတော့ငါမိမတို့ခေါ်ရတာပေါ့နော်ငါမိမတို့လာကြအောင်ရောငါပတ်ဆံ100ရတယ်150ယူမိမနှစ်ယောက်ဆိုတော့ပြန်သွားရချီရောအဲ့တော့အိမ်ကျတော့မှအကြီးစီရောက်တဲ့ခါကျတော့ तू ကပတ်ဆံခုနကဘယ်လောက်ရခဲ့တာလဲ200နော်ဒါပေမဲ့ तू ရတာဘယ်လောက်ပြောတော့100ပဲရတယ်ပြောတယ်ငါ100ရရ50တိပြလိုက်မရရေးစီကြောင်ညမိမနော်မိဝငါချစ်လို့50ပို့ပေးတာဟိုအငယ်မမသိစင်းနဲ့ဟာမရကြီးကဘာရောက်ကြငါ့ကိုတော်လိုက်တာငါ50ပို့ပေးတယ်ဘွားကြီးကဥကီးအငယ်စီကြောက်တယ်လေရောနော်ဘွားကြီးမသိစင်းနဲ့မင်းမလို့50ပို့ပေးတာမြောက်စလုံးဘာဖြစ်သွားလဲ
ไอ้ लो လို့ဖို့ပြောတာမဟုတ်ဘူးဝန်တန်းတပည့်တွေကိုပေးတဲ့အခါမှာတယောက်နဲ့တယောက်မသိစေနဲ့ဟဲ့အောင်ငါတပည့်မင်းမူငါချစ်လို့ပို့ပေးတာနော်ဟိုကောင်းတော့မပြောနဲ့ဟိုကောင်းလေဒီငါချက်ပေးတာပဲတပည့်တွေပိုင်းအတိကုန်တော့မှာပြောချင်တာနော်နေရာကအတိခံလို့မရဘူးတချို့ဟာအတိကိုတိလို့ရိုးရှိသလိုတချို့ဟာမသိတာအကျိုးရှိနော်အဲ့တော့ကိုတပည့်တွေကိုလာစားအပြင်ခုနပြောတဲ့ထိုက်တဲ့နဲ့သူ့ကိုပေးတဲ့နဲ့အပူပစံပေ